ତ ଭାଇମାନେ, କାଲି ଆମେ ଇଟା ବାଟି ଲଗେ ନିଆଁ ଲଗାଇଲୁ, ତ ସେତାନେ ନିଆଁ ଲଗାଇଲାକେ ଇଟା ମାନେ ଫାଟି ଫାଟି କରି ପୁରା ଇ ଭିତରକେ ନିଆଁ ମାନେ ବାହାରିଥିଲା। ତ ସେଟାର୍ ଲାଗି କରି ଆରି ତାର୍ ଉପରେ ମାଟି ମାନେ ରଖଲାକେ ଲିପବାକେ ପଡ଼ଲାନି। କାଏଁ କାଜେ ବୋଇଲେ ନିଆଁ ବାହାରଲା ବୋଇଲେ ଇଟା ଆରି ଭିତରେ ନାଇଁ ପଡ଼େ। ତ ସେଟାର୍ ଲାଗି କରି ଆରି ମାଟି ମାନେ ଲଗାଇଲୁନି, ଦେଖି ପାରୁଥିବ ବାସ୍। ଯେତକି ମାଟି ଦେଇକରି ଚୁଟଲେ ମିଶା ସେଟାକେ ଆରି ଗରମ ଦ୍ୱାରା ଆରି ଫାଟାଇ ପକାଇଲାନି, ଆରି ତାର ନିଆଁ ଲଗର ଗ୍ୟାସ୍ ବାହାରି ପଡ଼ଲାନି ଉପରେ। ଇବାରେ ଦେଖି ପାରୁଥିବ ବାସ୍, ଆମର ମୟଙ୍କ ବାବୁ ମାଟି ଦୁଆରବା ଲାଗି ମୟଙ୍କ ବାଟେ ମାଟି ପରିଶ୍ରମ କରଲାନି ଆର୍ ମାଟି ଦୁଆରଲାନି। ହାତେ ଏକା ଧରି କରି ମାଟି ନେଉଛୁ ମୟଙ୍କ। ଆନିଦେଛି ବାଟେ ମାଟି ଲିପବା କାଜେ। ମାଟି ନି ଦେচ্ছে ଲିପବା। ଜଣେକେ ବିସାଇବାର ନାଇଁ, ଯେନ୍ତି ସଙ୍ଗାଇଛେ ହେନ୍ତି ଯାଇଲା ବାଲା ଅଛି। ଟାଟା କର, ଟାଟା କର। ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଆପଣଙ୍କୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ମୁଁ ଆଶା କଲି ତମେ ସବୁ ଲୋକ ମସ୍ତ ରହେବ, ସୁସ୍ଥ ରହେବ। ତ ଭାଇମାନେ, ବର୍ତ୍ତମାନ ଟାଇମ୍ ହେଲା ଅଛି 9ଟା, ତ ଭୟଙ୍କର ଖରା ଚେକଲାନି 9ଟା ବେଲା ମିଶା। ଆଜି ଆମେ ଆସିଲୁ ଆମର କାଜୁ ବାଡ଼ ବାଟେ, 2 ଦିନ ହେଲା ନାଇଁ ଆସିଲୁ, ଇଟା ବାଟି ଲଗେ ନିଆଁ ଲଗାଇଲୁ। ତ ଆଇତାନେ ଏକା ଜୟ ମନ ଲୋକ ଦେଖଲା ଖରା କରିଥିଲେ, ଯେନ୍ତାନେ କଣା ରହିଲା, ଏଟା କଲ ଛୁଟି ତେଲୁ ଗ୍ୟାସ୍ ନାଇଁ ଯାଉ ବୋଲିକରି। ତ ଏବେ ଆମେ ଆସିଲୁ ଆମର କାଜୁ ବାଡ଼ ବାଟେ। ଏ ବାଟେ ଆମର ମୟଙ୍କ ବାବୁ କାଜୁ ମାନ ବେଟି ବୁଲଲାନି। ତ 2 ଦିନ ନାଇଁ ତଲଲାଟା ବୋଲିକରି ଗୋଟେ ଗଲା ଆସିଛେ କାଜୁ ମଞ୍ଜି ମାନ। କେତେଟା ବେଟଲୁ ସେ ମୟଙ୍କ? ଦୁଇଟା ବେଟଲୁ ସେ। ବେଟା, ତଲ, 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 ତଲ। ହଁ, ଆଚ୍ଛା, ବରା ତଲ, ବରା, ହଁ। ଆଲ ଦେଖା, ଦେଖ, କେଡ଼େକଟା, କେଡ଼େକଟା ବରା ହେଲେ। ଓ, ବଡ଼ଟା। ତୁଇ ତଲୁସ୍। ତ ଭାଇମାନ, ବେଲ ଅଲପ ଲେଖା ଶୁଖି ଆଇଲା ବେ, ସେଟାର୍ ଲାଗି କରି ଆଜି ଟିକେ ବାଲିଆ ମଞ୍ଜି ମିଶା ଗୋଟେ କି ଦୁଇଟା ଲେଖା ଶୁଖଲାଟା ମିଲଲାନି। ବେଟ, ବେଟ, ବେଲୁଆ ବେଟ। ଇ ବାଟେ ଆମର ମୟଙ୍କ ବାବୁ ପଲାଇ ବୁଲି ବୁଲି କାଜୁ ମଞ୍ଜି ମାନ ବେଟି ବୁଲଲା। ଦେ ବେଟ, ଏ ଦେ, ଏ ଦେ, ବେଟ, ଏ ଦେ। ମୁନାଇ ବର। ନାଇଁ ତୁଲା, ନାଇଁ ତୁଲା। ମୁନାଇ ବର। ଆ ଦେ ଗୋଟେ, ଆ ଦେ ଗୋଟେ। ବେଟ, ବେଟ। ତ ଭାଇମାନ, ଆମେ ଆଜି ଲାଠି ମିଶା ଛୋଟଟା ଆନଲୁଛେ, ତ ସେଟା ଲାଗି କରି ଉପରଟା ଆନକେ ତଲବାକେ ନାଇଁ ହେଲାନି। ଏବେ ଗଛେ ଚେକବାକେ ପଡ଼ସି, ତେବେ ଅଲପ ହାତ ପାଇଲା ବେଲେ ଉପରଟା ମାନକେ ଲମାଇ ଲମାଇ କରି ତଲବାକେ ହେସି। ଉପରେ ଉପରେ ଶୁଖି ଗଲାଛେ, 2 ଦିନ ନାଇଁ ଆସିଲୁ, ହେଟା ଲାଗି କରି ଉପରେ ମିଶା ଗୋଟେ କି ଦୁଇଟା ଲେଖା ଅଛି। ତଲନୁ ତଲୁ ବୋଲେ ଲାଠି ନାଇଁ ପାଇବାର। ପାଣି ପବନ ହେଲା ବୋଲେ ଆରି ତଳେ ଝଡ଼ି ଯାଏସି ବରା ମାନ ସଙ୍ଗେ ସଙ୍ଗେ ଆଚୁ ପରେ। ତ ସେଟାର୍ ଲାଗି କରି ଉପରେ ଛଡ଼ଲି, ଆର୍ ଏବେ ତଲଲିନି। ଖରା ଜନ୍ ପ୍ରକାର ହେଲାନି, ଆର୍ ଉପର ଓଳିକେ ଆସି ନାଇଁ। ତ ସେଟାର୍ ଲାଗି କରି ଆଜି ଆମେ 9ଟା 10ଟା ପାଖାପାଖି ଦାଇ ଆସଲୁ, ଆର୍ ଏତାନେ ତଲାତଲି କରଲୁନି। ଉପର ଓଳିକେ ଆରି ଆସବାର ନାଇଁନି, କାଲିକେ ଆର୍ ସକାଳ ଓଳିକେ ଏକା ଆସଲା ପରା। ଏବାଟା ଆମର ମୟଙ୍କ ବାବୁ ତଲେ ରି କରି ବାଲିଆ ମଞ୍ଜନ ସବୁ ମୁଣା ଲଗେ ବେଟି ବୁଲଲାନି। ତ ଭାଇମାନ, ଏବାଟେ ଦେଖି ପାରୁଥିବ, ଆଜି ଆମର ଏତ୍କି କାଜୁ ମଞ୍ଜି ତଲା ହେଲା। ତ ଏତାନେ ମଞ୍ଜି ଆର୍ ବରା ମିକ୍ସିଂ ହେଇକରି ଅଛି। ତ ଏଇଟାକେ ଏବେ ଆମେ ମଞ୍ଜି ମାନକେ ତୁଲାଇବୁ। ଆର୍ ବରା କାଇ କଦରା ଗଲଦା ଅଛି, ହାଇ ପାଖେ ବରା ମାନକେ ଫିଙ୍ଗି ଦେବୁ। ମୟଙ୍କ ବାବୁ, ବସ୍, ଏଇଟା ମାନକେ ତୁଲାଇତି। ଆର୍ ମୁନା ଲାଗବର, ମଞ୍ଜି ମାନକେ ମୁନା ଲାଗବର। ମୁନା ଆନି ଲାଗେ। ମଞ୍ଜି ମାନକେ ମୁନା ଲାଗବର। ଏମିତି କରି ଏତାନେ ମଞ୍ଜି ଲାଗୁ, ମଞ୍ଜି ମାନକେ। ବଢ଼ିଆ ଚକା ପିଡ଼ା ଦେଇ ବସ୍। ତ ଏଇ ବାଟେ ଦେଖି ପାରୁଥିବ ବାସ୍, ଆମର ମୟଙ୍କ ବାବୁ ମଞ୍ଜି ମାନ ଇଟା ଇଟା କରି ମୁନା ଲାଗି ବରଲାନି। କେତେ ପରା ଇଟା ଲୁଚବେ? ଦୁଇଟା। ଇଟା କାଇ ମଞ୍ଜି ଇଟା? ଡେବରି ହାତ ନ ଇଟା ବଡ଼ ତାର କାମ। ଟାଟା କରିଦେସ୍। ତ ଭାଇମାନେ, ବାଟେ ଦେଖି ପାରୁଥିବ ବାସ୍, ଆମର ଗାଡ଼ି ବାଟେ ରଖା ହେଲା ଅଛି। ତ ଏବେ ବେଲ ତଲା ତଲି ସରିଲା। ତ ଏବେ ଆମେ ଯିବୁ, ଯିବୁ କେନ୍ତା ମନେ କହ? ହଁ, ଯିବୁ। ଇଟାକେ ଏବେ ଇଟାନେ ଓହ୍ଲାଇ ଦେବାର ହେ। ତ ଆଜି ଏତ୍କି କାଜୁ ମଞ୍ଜି ତୋଲା ହେଲା, ଗୋଟେ ଅଧ କେଜି କରାଇସି। ତ ଏବେ ଆମେ ଘରେ ଯିବୁ, ତାର ବାଦ ଦେଖାଇ ଦେବୁ ତମମାନକେ, ତାରପରେ କାଇ କାଇ କାମ କରଲୁନି। ହଁ, ନା, ବରୁଆ।